ཆོས་གྲོགས་ལྷན་རྒྱས་ཚང་མ་ལ་ཇུ་ཞུ་ཡོད། ཏེ་ནེ་མདང་ནེ་ཧ་ལ་ཙེབ་གི་ནེ་བི་ཟི་སོང་ངིས་ནེ་ཏེ་ནེ་སྐད་པོ་ཏེ་ནེ་འཆམ་པོ་ཡོངས་སེ་རྒྱལ་ལ་ཏེ་ནེ་ཞུ་ཐུབ་པ་མེད་ནོག་ཡ་ལེ། ཏེ་བོའི་སློབ་ཚན་པོ་ཞུ་ཅེས་པོ་ལ་ཨ་ནི་ཊེམ་པེ་ཀ་ཟུམ་ཞུ་མ་ཐུབ། ཚང་མ་ལ་ཐུགས་དགོངས་པ་སལ་ལ་ཟེར་ཞུ་ཡོད། ཏེ་ནེ་ད་ང་དང་ཕྱག་དཔེ་མཚམས་པོ་ནེ་ཞུས་པ་ཡིན་ན་དེ་རིང་གི་སྤྱོད་འཇུག་གི་སློབ་ཚན་ཧ་ལ་སྤྱོད་འཇུག་གི་ཤོ་ལོ་ཀ་78པ་དང་79པ་ཞུ་ཅེས་ཡིན། ད་78པ་བོ་ཏེ་ནེ་མགོན་པོ་དཔག་མེད་བདག་གིས་ནི། འཇིགས་པ་དེ་འདྲ་མ་འཚལ་ནས། མི་བདག་ཚེ་འདིའི་ཆེད་དུ་ད། སྡིག་པ་མང་པོ་ཉེ་བར་བསྒྲུབས་ཟེར་ཏེ་ཏེ་ནེ་བདེན་པའི་རང་དོན་དངོས་གནས་ཚུལ་དང་མཐུན་པའི་ཏེ་ནེ་ང་དང་གསུང་ང་མཛད་དེ་ནོག། འི་དོན་དག་པོ་ཅི་ཞུས་ཏེ་ནོག་ཞུ་ཉམ་པོ་ཨི་ས་ང་ལ་ཏེ་ནེ་76པ་དང་79པའི་ནང་ཅི་ཞུས་ཀྱག་ཞུ་ཉམ་པོ་ཏེ་ནེ་ང་དང་གཉེན་དང་ཏེ་ནེ་དྲུང་པའི་དོན་དག་ཡང་ན་ཏེ་ནེ་སོ་སོའི་ཏེ་ནེ་མཛའ་བོ་ངོ་ཤེས་དོན་དག་ལ་སྡིག་པ་མང་པོ་སྒྲུབ་ཡོང་ནོག། ཏེ་ན་ཙོགས་ཀ་ཏེ་ནེ་དགྲ་ཡི་དོན་དག་ལ་སྡིག་པ་མང་པོ་སྒྲུབ་པ་ནོག། ཏོ་སོང་པ་ཟེར་ནེ་ཐོ་རས་ཏེ་ནེ་ང་དང་ཤི་ཆ་ནེ་གཏན་འཁེལ་ཚར་ནོག། ཤི་ཆ་གཏན་འཁེལ་བ་ཟེར་ནེ་ཤི་རྒྱལ་ལ་ཏེ་ནེ་གཉེན་གྱིས་ཅི་ཕན་བཤེས་ཀྱིས་ཅི་ཕན་ཟེར་དང་ཏོ་ཞུས་ས་ལ་གཉེན་གྱིས་ཕན་མ་ནོག་ཟེར་ནེ་ནི་སོ་སོའི་ཏེ་ནེ་བཤེས་ཟེར་ཉམ་པོ་ཏེ་ནེ་སོ་སོའི་མཛའ་བོ་གུན་ནེ་ཅང་ཕན་ཆ་ཞིག་མེད་ཀྱག་ཤི་རྒྱལ་ལ། ཧ་ལ། ཏོ་དང་བོར་དང་ཏེ་ནེ་གཉེན་བཤེས་ཀུན་གྱིས་མཐའ་བསྐོར་ཀྱང་། སྲོག་གི་ཆད་པ་ཡི་ཚོར་བ་དག་མྱོང་བ་ནོག་ཟེར་རེ་ཏེ་ནེ་གཉེན་དང་བཤེས་གུན་ནེ་མཐའ་བསྐོར་ན་ཡང་ཏེ་ནེ་ད་ང་དང་ཤི་ཆ་གུན་ནེ་གཏན་འཁེལ་ཟེར་ནོག། ཏེ་ནེ་གཉེན་དང་ཏེ་ནེ་བཤེས་གུན་ནེ་བསྐོར་རེ་འདུག་ཟེར་ན་ཡང་ཏེ་ནེ་ང་དང་མ་ཤི་ནེ་ལུས་སེ་མ་ནོག། ཏེ་རྒྱལ་ལ་ནི་སོ་སོ་གཅིག་པོས་ཏེ་ནེ་སྡུག་བསྔལ་ཙམ་ཞིག་ཏེ་ཚང་མ་མྱོང་དགོས་སོ་ནོག། ལྷག་པར་དུ་ཏེ་ནེ་ང་དང་གཉེན་དང་བཤེས་གུན་ནེ་ཏེ་ནེ་ང་དང་ཟུར་མོ་ཅི་དང་ཡོང་མང་ཁང་ད་ཤི་ཆ་ཟེར་ཐུག་དྲན་པའི་ཀ་ཏེ་ནེ་ད་རུང་ཏེ་ནེ་ཁོང་ཏེ་ནེ་ད་སོ་སོ་ཆགས་ས་བརྟེན་ས་རེ་ཡོད་པ་ཡིན་ན་ཏེ་གུན་ཏེ་ནེ་ལོད་མ་ཐུབ་པ་མ་སྡིག་པ་ཆེ་ཡོང་ཆ་ཅི་སྡིག་པ་ཟེར་ར་སོ་རེ་ཏེ་ནེ་སྡུག་བསྔལ་ཆེ་ཡོང་ཆ་ཅན་ཅིག་ཡིན་པ་ཟེར་ནེ་ཏེ་ཅང་ཕན་ཐོགས་ཅིག་མི་ནུག་ད། བདེན་པའི་རང་ད་སོ་སོ་ཕན་ཆས་པོ་ཅི་ནུག་ཟེར་ན་ཏེ་ཚེ་བསོད་ནམས་སྐྱབས་གཅིག་ན་ཟེར་རེ་ཏེ་ནེ་བསོད་ནམས་གཅིག་ཡོད་པ་ཡིན་ན་ཏེ་བསོད་ནམས་པས་ཏེ་ནེ་ང་དང་ཕན་ནོག། ཏོ་ནེ་ངས་མ་ཅོས་ཟེར་རེ་ཏོ་ཞུས་ས་ལ། ད་ཏོ་ཞུ་བ་ཉམ་པོ་ཏེ་ཏེ་སྟིང་པོ་ནེ་ཏེ་ནེ་ཅི་ཞུས་ཏེ་ནོག་ཟེར་གྱུར་པས་ན་ཕྱག་དཔེ་ཁོ་རའི་ནང་ལོགས་ཀ་ཏེ་ནེ་ད་ཏེ་ཙོགས་སེ་ཏེ་ནེ་ད་བསོད་ནམས་མ་བསྟེན་པ་ཟེར་ནེ་ད་ང་འཇིགས་སེ་རག་ཟེར་བ་ཟེར་ནེ་ཏེ་ནེ་འཇིགས་པ་པོ་ཏེ་ནེ་སུ་བ་ཞུས་ཏེ་ནོག་ཟེར་ན་མགོན་པོ་ཟེར་རེ་ཏེ་ནེ་སངས་རྒྱས་བཅོམ་ལྡན་འདས་ད་འཇིགས་པ་ལས་སྐྱབས་ཆ་ཟེར་རེ་བ་ཅོ་ལ་ཟེར་ཏེ་ནོག་ཧ་ལ། མགོན་པོ་ཞུས་ཏེ་ནོག་པ། ད་མགོན་པོ་ཞུ་ཉམ་པོ་སངས་རྒྱས་སི་མཚན་ལ་མགོན་པོ་ཞུས་ཏེ་ནོག་ཧ་ལ། ད་མགོན་པོ་ཟེར་ན་མགོན་པོ་ཐུགས་རྗེ་ཆེ་ལྡན་པ་ཟེར། མགོན་པོ་ཟེར་ན་སངས་རྒྱས་བཅོམ་ལྡན་འདས་ཙོགས་ཤིག་ཞུ་ན་འདྲ་ནོག། སངས་རྒྱས་བཅོམ་ལྡན་འདས་ལ་སོགས་པའི་སྐྱབས་ཀུན་ལ་ཞུས་ཏེ་ནོག་པ། སངས་རྒྱས་དང་བྱང་ཆུབ་སེམས་དཔའ་ཀུན་ལ་མགོན་པོ་ཞུས། བག་མེད་དབང་གིས་ནི་ཟེར། བག་མེད་པ་ཟེར་མཁན་པོ་ཏེ་ནེ་ང་དང་ཉོན་མོངས་པ་ཞུས་ཏེ་ནོག། ཉོན་མོངས་པའི་མིང་གཅིག་ག་བག་མེད་པ་ཞུས་ཏེ་ནོག་པ། ཏེ་ནེ་ཉོན་མོངས་པའི་དབང་དུ་སོང་། ཏེ་ནེ་ཏོ་ཐོག་མ་མེད་པ་ནེ་ང་དང་ཉོན་མོངས་པའི་དབང་དུ་སོང་། ཏེ་ནེ་ཏོ་སོང་པ་ཟེར་ནེ་ཏེ་ནེ་བདག་གིས་ནི་ཟེར་ངས། ཏེ་ནེ་ཅི་ཅོས་ཀྱང་ནི་སྡིག་པ་རྣམ་པ་སྣ་ཚོགས་ཤིག་ཅོས། ཏེ་ནེ་སྡིག་པ་རྣམ་པ་སྣ་ཚོགས་ཤིག་ཅོས་པ་ཟེར་ནེ་འཇིགས་པ་འདི་འདྲ་མ་འཚལ་ནས་ཟེར། ཏེ་ནེ་ད་ང་དང་འཁོར་བ་དང་ངན་སོང་ང་ཏེ་ནེ་སྡིག་པ་ཅོས་ཏེ་འཁོར་བ་དང་ངན་སོང་ང་ཏེ་ནེ་ཆ་དགོས་ཤེས་པོ་ངས་ཧ་མ་གོ་ཞུས་ཏེ་ནོག་ཧ་ལ། ཏེ་ནེ་ངན་སོང་གི་སྡུག་བསྔལ་བསམ་གྱིས་མི་ཁྱབ་པ་ཞིག་པོ་ཏེ་ནེ་མྱོང་དགོས་ཤེས་པོ་ཏེ་ནེ་ང་ཧ་མ་གོ་ཞུ་ཅེས་པོ་ལ་འཇིགས་པ་འདི་འདྲ་མ་འཚལ་ནས། ད་སྡིག་པ་ཏེ་ནེ་ང་དང་ཧ་ལ་སྡིག་པ་ལ་ཏེ་ནེ་སྐྱོན། འཁོར་བའི་ངན་སོང་ང་ཆ་ཆ་སི་སྐྱོན་པོ་ཡོད་པ་མ་ཤེས་པ་མ་ཟད་མི་རྟག་ཚེ་འདིའི་ཆེད་དུ་དག་ཟེར་ཧ་ལ། ཏེ་ནེ་དག་ས་ང་དང་ཚེ་བོ་ཅི་ནོག་ཟེར་ན་ཏེ་ནེ་མི་རྟག་པ་ཟེར་ནི་ཧ་ལ། ཏེ་ནེ་ཁོ་ཡུན་རིང་དུ་མི་གནས་པ་ཞིག་ཡིན་ནོག། སོང་པ་ཟེར་ནི་ང་ཏེ་ནེ་མི་རྟག་ཚེ་འདིའི་ཆེད་དུ་ད་ཚེ་འདི་ང་དང་ཁོ་རང་མི་ཚེ་བོ་མི་རྟག་པ་ཡིན་པ་ང་དང་ཧ་མ་གོ། ད་ཚེ་འདི་དག་གི་གཉེན་སྐྱོང་ཅེས་དྲུང་པོ་སྐྱོང་ཅེས་ཏེ་ནེ་དགྲ་འདུལ་ཅེས་སི་དོན་དག་ལ་ཏེ་ནེ་སྡིག་པ་མ་མང་པོ་སྒྲུབ་ཚེ་ནོག། ད་ང་མ་འགྱོད་པ་རག་ཟེར་ཏེ་ནེ་སྡིག་པ་ལ་འཇིགས་པའི་ཐོག་ནེ་ཏེ་ནེ་ང་དང་འགྱོད་པ་བཤགས་ཅེས། ཧ་ལ། ད་ལྟོ་ལ་སྤེག་ཙ་ནེ་ཙ་ཏེ་ནོག་པ། ཏེ་ནེ་ལྟོ་འཇིགས་དགོས་ཤ་ཅང་རག་མེད་ན། ཅི་ཟེར་ན་ཚང་མ་ཤི་ཡིན་ནོག། ཚང་མ་ཏེ་ནེ་ང་དང་ཏེ་ན་ཅོ་ནོག། དགྲ་སྐྱོང་ང་ནོག། གཉེན་འདུལ་ལ་ནོག། དགྲ་འདུལ་ལ་ནོག་ཟེར་ལ་སོ་རི། ཏེ་ནེ་དགྲ་འདུལ་ལ་ནོག། གཉེན་སྐྱོང་ང་ནོག། ཚང་མས་ཏེ་ནེ་སོ་སོའི་གཉེན་དྲུང་པོ་དང་ཚེ་འདིའི་དོན་དག་ལ་ཅོ་ང་རྐྱང་རྐྱང་ནོག། ཏེ་ནེ་ང་དང་ཚང་མ་འཇིགས་དགོས་ཤ་རག་མེད་ན། ཤི་ནི་ཚང་མ་ཤི་ཡིན་ནོག། ཏེ་ནེ་མྱོང་ན་ཚང་མ་མྱོང་མྱོང་ན་མྱོང་མཉམ་ནོག་ཟེར་མཁན་ཡོད་མེད་ནོག་ལེ། འོ་དོ་འཇིགས་དགོས་ཤ་མེད་ན་ཟེར་ཉམ་པོ་ཏེ་ནེ་འཇིགས་དགོས་ས་ནོག་ཟེར་མཁན་པོ་སྤེལ་ཏེ་ན་ཟེར་ཏེ་ནོག་ཧ་ལ། དོ་བདེན་པའི་རང་ཏེ་ནེ་འཇིགས་ཤ་རག་ཟེར་རེ། དོ་ལ་ཏེ་ནེ་ཤོ་ལོ་ཀ་ཙམ་ནོག་ཞུས་པ་ཡིན་ན་ཤོ་ལོ་ཀ་ཏེ་ནེ་79པ་ཞུས་ཏེ་ནོག་པ། སྐྱེ་བོ་ཡན་ལག་གཅོད་པའི་སར། དེ་རིང་ཁྲིད་པའི་འདྲེར་གྱུར་ཏེ། ཁ་སྐམ་མིག་རྩ་ངན་ལ་སོགས། ང་ལས་གཞན་དུ་འགྱུར་སྣང་ན་ཟེར་ཏེ་ནེ་མ་རྩ་ཆེན་མོ་ཟེར་ན་འདྲ། ཏེ་ནེ་བདེན་པའི་རང་ད་ཅིག་འཇིགས་ཤ་ཙོགས་ཤིག་གསུངས་འདུག་ག་ལ་ཡིན་ནང་ལོ། ཅི་གསུང་ང་ཙ་ཏེ་ནོག་ཟེར་ན་ཏེ་ནེ་མི་ཚང་མ་ཏེ་ནེ་སོ་སོའི་གཉེན་སྐྱོང་ཅེས་དང་དགྲ་འདུལ་ཅེས་སི་དོན་དག་ལ་ཏེ་ནེ་སྡིག་པ་རྣམ་པ་སྣ་ཚོགས་ཤིག་ཅོ་ནོག། ཏེ་ནེ་མི་རྟག་ཚེ་ནི་ཚང་མ་ཤི་ཆ་ནོག། ཚང་མ་ཏེ་ནེ་སྡུག་ཅག་རང་ནི་མེད་ཀྱག། དོ་ཧང་སང་ཆ་ཞིག་རག་མེད་ནོག་ཟེར་ན། ཧ་ལ། ཚང་མས་སྡིག་པ་ཅོ་ནོག། ཏེ་ནེ་ཧང་སང་དགོས་ཤ་མེད་ནོག་ཟེར་ཉམ་པོ་ཏེ་ནེ་ཧང་སང་ཆ་ཡོད་ཀྱག་ཟེར་ན་བསམ་པའི་གཏོང་ཞུས་ཏེ་ནོག་ཧ་ལ། སྐྱེ་བོ་ཡན་ལག་གཅོད་པའི་སར་ཟེར་ཉམ་པོ་མི་ཞིག་ལ་རྒྱལ་པོའི་ཆད་པས་ཕོག་སེ་ཁྲིམས་མི་ཆད་པས་ཕོག་སེ་ཟེར་ནོག་ཧ་ལ། སྐྱེ་བོ་ཡན་ལག་གཅོད་པའི་སར་ད་ཁྲིམས་མི་ཆད་པ་ཕོག་སེ་སྣ་ཁུང་ཅིག་བཅད་ཅེས་མིག་ཅིག་བཅད་ཅེས་མིག་ཅིག་འདོན་ཅེས་ས་ལ་རྐང་ལག་ཅིག་གཏུབ་ཅེས་སི་དོན་དག་ལ་ཏེ་ནེ་ཡན་ལག་གཅོད་ས་ཁྲིད་པ་ཡིན་ན་ཟེར་ནོག་ཧ་ལ། སྐྱེ་བོ་ཡན་ལག་གཅོད་པའི་སར་དེ་རིང་ཁྲིད་པའི་འདྲེར་གྱུར་ཏེ་ཟེར་ཉམ་པོ་ཏེ་ནེ་ ཁོ་ཁྲིད་ཅེས་པོ་ལ་དེ་རིང་ཁྲིད་ད་ནོག་ཟེར་ནས་ཙམ་ཞིག་གི་དེ་ནི་ཁོ་འཇིགས་སྣང་ཡོང་ནོག་ཟེར་ནོག་ལ། འཇིགས་ཏེ་ཟེར་ནོག་ད། ཁ་སྐམ། དེ་ནས་སོ་སོ་ཅི་ནོག་ཟེར་ན། ད་དེ་རིང་གི་རྐང་པ་བཅད་ཅ་ནོག་ཟེར་ཉམ་པོ་དེ་ནི་བདེན་པའི་རང་ད་ཁ་སྐམ། དེ་ནས་གཅིག་གི་མིག་རྩ་མིག་ལ་སོགས་པ་དེ་ཚོ་མ་ངན་པ་སོང་འཇིགས་མདོག་དེ་ནི་ང་དང་མ་ནས་སྡུག་པོ་སོང་ཟེར་འཇིགས་སྣང་སོང་ཙམ་ཞིག་འཇིགས་འདུག་ཞུས་ཏེ་ནོག་ལ། ད་དེ་ནི་ང་ལས་གཞན་དུ་འགྱུར། ང་ལས་གཞན་དུ་དེ་ནི་འགྱུར་སྣང་ན་ཟེར་དུག་པ་ལ་ཐ་མ་ལ། ཅི་ཞུ་ཟེར་ནོག་ཞུ་ཉམ་པོ། དཔེ་ཙོགས་ཤིག་ན་དེ་ནི་སྐྱེ་བོ་ཡན་ལག་གཅོད་པའི་སར་ཟེར་མོ་རྒྱལ་པོའི་ཆད་པ་ཕོག་སེ། དེ་ནི་ཡན་ལག་གཅོད་ས་ཆ་ན་ནི་ང་དང་ན་ནམ་རྒྱུན་ནི་ང་དང་དང་འདྲ་འདྲ་རེ་མི་རེ་ནོག། དེ་ནི་བཅད་ན་ཡང་གྲི་ཞིག་ཁུར་རེ་བཅད་ཅ་ནོག་ཧ་ལ། དེ་ནི་ཁོ་གྲི་དང་མདུང་གྲི་ཁུར་རེ་ཅི་རྒྱབ་ན་རྒྱབ་དང་ཐུག་གི་ཅི་ནོག་མང་སེ་དེ་ཟུག་གི་ནོག། ཡིན་ན་ཡང་། དེ་ནི་དམྱལ་བའི་ནང་སོང་སེ་དེ་ནི་ང་དང་སྡུག་བསྔལ་མྱོང་དགོས་ན་ནི་དེ་ནི་དམྱལ་བའི་གཤིན་རྗེ་ཀུན་ང་མ་ལས་དེ་ནི་ང་དང་ས་དེ་ནི་བརྒྱ་འགྱུར་སྟོང་འགྱུར་རེ་དེ་ནི་སྟོབས་ཆེ་བ། དེ་ནི་ཁོང་གི་མནར་གཅོད་པའི་སྡུག་བསྔལ་བོ་ཡང་དེ་ནི་ང་དང་དག་ས་དེ་ནི་གྲི་ཞིག་བཙུགས་སེ་དེ་ནི་ད་གྲི་དང་ནི་རྐང་ལག་གཏུབ་པའི་སྡུག་བསྔལ་བོ་སང་དམྱལ་བའི་སྡུག་བསྔལ་བོ་དེ་ནི་སྔ་མ་སང་དེ་ནི་གཞན་དུ་འགྱུར་བ་ནང་ཟེར་ཉམ་པོ་དེ་ནི་སྔ་མ་སང་སྡུག་བསྔལ་ཆེ་ནོག་པ། སོང་པ་ས་ནི་དག་ས་དེ་ནི་ཡང་རྐང་པ་ལག་པས་གཏུབ་པ་ནོག་ཟེར་རེ་སྡུག་བསྔལ་བོ་ལ་ལྟས་ཏེ་ཧ་ལ་ང་དང་དང་གཅིག་པས་ང་དང་དང་འདྲ་འདྲ་ཡིན་མཁན་འདི་གི་ང་དང་ན་རྐང་པ་རེ་ལག་པ་རེ་གཏུབ་པས་ཟེར་ན་ལྟོ་ལ་འཇིགས་ཏེ་ཁ་སྐམ། དེ་ནི་མིག་རྩ་ཀུན་དེ་ནི་ང་དང་དམར་པོ་སོང་འཇིར་འདར་དེ་ཟུག་ཆ་རུ་བ། ད་གལ་སྲིད་དེ་ནི་དམྱལ་བའི་གཤིན་རྗེ་ཟེར་མཁན་ཅིག་ཡོད་དོ་ཡོད་པ་ཡིན་ན་གཟུགས་པོ་ཆེན་མོ་གྲི་ཆེན་མོ་ད་ང་དང་དེ་ནི་གྲི་ཀུན་བཅད་དང་མཉམ་པོ་སྡུག་བསྔལ་པོ་དེ་ནི་བརྒྱ་འགྱུར་སྟོང་འགྱུར་རེ་ཆེ་ནོག་པ། ཐོ་སོང་པ་ས་ནི་འཇིགས་དགོས་ས་དགོས་ང་ཧྲན་ཏེ་འཇིགས་ས་རག་ཟེར་རེ་ད་ང་དང་སྡིག་པ་ལ་འགྱོད་བཞིན་དུ་དེ་ནི་འགྱོད་པའི་དཔེ་ཧ་ལ་ད་སྡིག་པ་ཅོ་མཁན་པོ་ལ་ད་འགྱོད་པའི་དཔེ་དེ་ནི་ང་དང་སྒོ་ནས་སྡིག་པ་ལ་འགྱོད་བཤགས་ཞུས་ཏེ་ནོག་ཡ་ལེ། དོ་ཁྱེར་རེ་དེ་ནི་ང་དང་ཤོ་ལོ་ཀ་78་པ་དང་79།